ବର୍ତ୍ତମାନ ଆମେ କେଶବାନନ୍ଦ ଭାରତୀ କେସ୍ ବିଷୟରେ ଆଲୋଚନା କରିବା। ଏଇଟା ସେଇ ବେସିକ୍ ଷ୍ଟ୍ରକ୍ଚର ଡକ୍ଟ୍ରିନ୍ର ସେକେଣ୍ଡ ପାର୍ଟ। ମୁଁ କେଶବାନନ୍ଦ ଭାରତୀ କେସ୍ରେ ଡିଟେଲ୍ ଯିବିନି, ତାହା ବହୁତ ବଡ଼ ହେଇଯିବ। ଯଦି ଆପଣମାନେ କମେଣ୍ଟ କରିବେ କେଶବାନନ୍ଦ ଭାରତୀ କେସ୍ରେ ଏକ୍ସକ୍ଲୁସିଭ୍ ଜାଣିବା ପାଇଁ ମୁଁ ଆଉ ଗୋଟେ ଭିଡ଼ିଓ କରିବି, ଯଦି କମେଣ୍ଟ କରି ମୋତେ କହିବେ। ଅଦରୱାଇଜ୍ ମୁଁ ଏଠି ଖାଲି ସାରାଂଶ ଗୁଡ଼ିକ ଦେବି, ବେଶୀ ଟୋଟାଲ୍ ଇନ୍ ଡିଟେଲ୍ କେଶବାନନ୍ଦ ଭାରତୀ କେସ୍ରେ ଡିସ୍କସନ୍ କରିବି ନାହିଁ। କେଶବାନନ୍ଦ ଭାରତୀ କେସ୍ ଭର୍ସେସ୍ ଷ୍ଟେଟ୍ ଅଫ୍ କେରଲା, এটা হচ্ছে 1973 কেস। এই কেসরে 24th, 25th, 26th, 29th এই চারিটা আমেন্ডমেন্ট আক্ট সহ গোলকনাথ কেস 1967 जो गोलकनाथ केस ए समस्त को चैलेंज करागला। बर्तमान से पुणी से पुराना प्रश्न जे फंडामेंटल राइट को पार्लियामेंट अमेंड करि परिबो कि? सुप्रीम कोर्ट कहिले जे संविधान रो आर्टिकल 368 अनुसार पार्लियामेंट कॉन्स्टिट्यूशन को अमेंड करिबार पर्याप्त क्षमता अछि। 24th अमेंडमेंट केवल यहाँ को एक्सप्लेन करिछि, तेणु ता वैध अटे, वैलिड अटे। केशवानंद भारती केस रे सुप्रीम कोर्ट गोटे बैलेंस जजमेंट देले। ये मन रखु आम अन्न जेकोसी जो केस गुड़िक आगुरी पढ़ुले से आइदर आर्टिकल 13 सपोर्ट जजमेंट होती और आर्टिकल 368 सपोर्ट जजमेंट होती। माने फंडामेंटल राइट अमेंड करा जाय परिबनी आर्टिकल 13 एवं पार्लियामेंट अमेंडमेंट करिपर आर्टिकल 368। तो आर ऊपर आइदर ऑफ द टू ऊपर जजमेंट होती। किंतु एठी केशवानंद भारती केस 1973 रे सुप्रीम कोर्ट गोटे बैलेंस्ड जजमेंट देले। एथेरे ए केस रे सुप्रीम कोर्ट प्रथम थरक पई बेसिक स्ट्रक्चर डॉक्ट्रिन रो कॉन्सेप्ट बा आइडिया आनिले। ए कथा को प्रथम थरक पई कहले केशवानंद भारती केस रे सुप्रीम कोर्ट। बेसिक स्ट्रक्चर डॉक्ट्रिन टी कौन? पुणी गोटे एग्जांपल देवी। गोटे बिल्डिंग तैयारी गोटे बिल्डिंग तैयारी किसी पिलर उपरे कांथ जोड़ा जाए कि पिलर तैयारी तापर कांथ जोड़ा जाए कि बिल्डिंग तैयारी आमे से जो वाल गुड़िक अच्छी ताको भांगी आम से घर रूम गुड़ी को छोट कर बड़ कर किंतु पिलरटा को भांगी पारिबा नाही। का पिलरटा जदि भांगी दबा ताले एंटायर स्ट्रक्चरटा गली पड़ो, एंटायर स्ट्रक्चरटा भांगी जीवो, तापरे आमको पुणी थे नुआ स्ट्रक्चर करिया पड़ो। तेणु आमको मन रखा पड़ो जे जो पिलर गुड़िक अच्छी से पिलर गुड़ी को कौन से प्रकार क्षति न पहुँचाई आम तार कांथ को एपट सेपट करी बड़ बा छोट करिपरिबा। ठीक से प्रकार संविधान रो किछि मूल आधार अच्छी, किछि मूल तत्व अच्छी, किछि बेसिक फीचर अच्छी। ताकू संविधान संशोधन समय रे ताकू छोट करा जाई परिबो नाही किंबा बदला जाई परिबो नाही। चीफ जस्टिस सिक्री कहिले जे बेसिक स्ट्रक्चर होची गोटे इवॉल्विंग डॉक्ट्रिन। खाली ए केस रे बेसिक स्ट्रक्चर जहाँ निर्धारण करागला सेगुड़ी का फाइनल होगा ता नुहे। भविष्य में जितेबले दरकार पड़ो सुप्रीम कोर्ट अन्य बेसिक स्ट्रक्चर कौ उपादान गुड़िक आड कर
କରିପାରିବେ। କିନ୍ତୁ ସେ ଗୋଟିଏ କଥା କହିଲେ ଯେ ଯେତେବେଳେ ଭବିଷ୍ୟତରେ ଏହି ବେସିକ୍ ଷ୍ଟ୍ରକ୍ଚର ଡକ୍ଟ୍ରିନ୍ରେ ଅନ୍ୟ ଜିନିଷ ଆଡ଼୍ କରାଯିବ ସେତେବେଳେ ସମ୍ବିଧାନ ପ୍ରଣେତାମାନେ ମାନେ ସୁପ୍ରିମକୋର୍ଟ ସମ୍ବିଧାନ ପ୍ରଣେତାମାନଙ୍କର ନିଷ୍ଠା ପ୍ରତି ଧ୍ୟାନ ଦେବେ। ସମ୍ବିଧାନ ଯେତେବେଳେ ଲେଖାଯାଇଛି ଯେଉଁମାନେ ସମ୍ବିଧାନ ଲେଖୁଥିଲେ ସେମାନଙ୍କର ମନସା କ'ଣ ଥିଲା, ସେମାନଙ୍କର ଇଣ୍ଟେନସନ୍ କ'ଣ ଥିଲା, କାହିଁକି ସେ ଆର୍ଟିକଲଟି ଲେଖିଥିଲେ, ସେ ଇଣ୍ଟେନସନ୍ ପ୍ରତି ବା ଅନେଷ୍ଟି ପ୍ରତି ସୁପ୍ରିମକୋର୍ଟ ଧ୍ୟାନ ଦେବେ। ଏବଂ ଏହି କେସ୍ରେ ସୁପ୍ରିମକୋର୍ଟ କହିଲେ ଯେ ଆର୍ଟିକଲ 368 ଅନୁଯାୟୀ ପାର୍ଲାମେଣ୍ଟର ସମ୍ପୂର୍ଣ୍ଣ କ୍ଷମତା ଅଛି ସମ୍ବିଧାନର ଯେକୌଣସି ପ୍ରୋଭିଜନକୁ ଫଣ୍ଡାମେଣ୍ଟାଲ ରାଇଟ୍କୁ ମିଶାଇ ସଂଶୋଧନ କରିପାରିବେ, କିନ୍ତୁ ବେସିକ୍ ଷ୍ଟ୍ରକ୍ଚରକୁ ସଂଶୋଧନ କରିପାରିବେ ନାହିଁ। ଏଇଥିପାଇଁ ୟାକୁ କୁହାଗଲା ବାଲାନ୍ସଡ ଜଜମେଣ୍ଟ। ଯେକୌଣସି ପାର୍ଟକୁ ସଂଶୋଧନ କରିପାରିବେ ପାର୍ଲାମେଣ୍ଟ, କିନ୍ତୁ ସମ୍ବିଧାନର ଯେଉଁଗୁଡ଼ିକ ବେସିକ୍ ଷ୍ଟ୍ରକ୍ଚର ହିସାବରେ ନିର୍ଦ୍ଧାରଣ କରାଯିବ କୋର୍ଟ ଦ୍ୱାରା ସେଗୁଡ଼ିକୁ ପାର୍ଲାମେଣ୍ଟ ସଂଶୋଧନ କରିପାରିବେ ନାହିଁ। 39th କନଷ୍ଟିଟ୍ୟୁସନାଲ ଆମେଣ୍ଡମେଣ୍ଟ ଆକ୍ଟ ଆର ବ୍ୟାକଗ୍ରାଉଣ୍ଡ ବିଷୟରେ ମୁଁ ସାମାନ୍ୟ କହିଦେଉଛି। 1975 ମସିହା ଆହ୍ଲାବାଦ ହାଇକୋର୍ଟ ଗୋଟେ ଜଜମେଣ୍ଟ ଦେଲେ ଇନ୍ଦିରା ଗାନ୍ଧୀ ବର୍ସେସ୍ ରାଜୀବ ନାରାୟଣ କେସ୍ରେ, ଯେଉଁଥିରେ ଆଲିଗେସନ୍ ଆସିଥିଲା ଯେ ଇନ୍ଦିରା ଗାନ୍ଧୀ ଇଲେକ୍ସନ୍ ସମୟରେ ମାଲପ୍ରାକ୍ଟିସ୍ କରିଥିଲେ। କ'ଣ କରିଥିଲେ ସେସବୁ ବିଷୟକୁ ମୁଁ ଯାଉନି, ସେ ଇଏକୁ କେବଳ ମାଲପ୍ରାକ୍ଟିସ୍ କରିଥିଲେ ବୋଲି ଆହ୍ଲାବାଦ ହାଇକୋର୍ଟ ଇନ୍ଦିରା ଗାନ୍ଧୀଙ୍କ ଇଲେକ୍ସନକୁ ଅସିଦ୍ଧ ଘୋଷଣା କଲେ। ତା ସଙ୍ଗେ ସଙ୍ଗେ କହିଲେ ଯେ ଆଗାମୀ 6 ବର୍ଷ ପର୍ଯ୍ୟନ୍ତ ଇନ୍ଦିରା ଗାନ୍ଧୀ ଇଲେକ୍ସନ୍ ଲଢ଼ିପାରିବେ ନାହିଁ। ଏହି ଜଜମେଣ୍ଟରେ ଇନ୍ଦିରା ଗାନ୍ଧୀ ଅସନ୍ତୋଷ ପ୍ରକାଶ କଲେ ଏବଂ ସୁପ୍ରିମକୋର୍ଟରେ ଆପିଲ୍ କଲେ। ଆପିଲ୍ କରିବାର ଗୋଟିଏ ଦିନ ପୂର୍ବରୁ 39th କନଷ୍ଟିଟ୍ୟୁସନାଲ ଆମେଣ୍ଡମେଣ୍ଟ ଆଣିଲେ, ପାର୍ଲାମେଣ୍ଟରେ ପାସ୍ କରାଇଥିଲେ। 39th କନଷ୍ଟିଟ୍ୟୁସନାଲ ଆମେଣ୍ଡମେଣ୍ଟ ଆକ୍ଟ ହେଇଗଲା। ଏଥିରେ এই ଯେଉଁ 39th କନଷ୍ଟିଟ୍ୟୁସନାଲ ଆମେଣ୍ଡମେଣ୍ଟ ହେଲା, କ'ଣ ପାଇଁ ହେଲା ନା ଆହ୍ଲାବାଦ ହାଇକୋର୍ଟ ଇନ୍ଦିରା ଗାନ୍ଧୀଙ୍କ ନିର୍ବାଚନକୁ ଅସିଦ୍ଧ ଘୋଷଣା କଲେ। ସେ ଆଉ ପ୍ରାଇମ୍ ମିନିଷ୍ଟର ରହିପାରି ନଥାନ୍ତେ, ତେଣୁ ସେ ସୁପ୍ରିମକୋର୍ଟକୁ ଗଲେ ଏବଂ ସୁପ୍ରିମକୋର୍ଟ ଯେ ଆପିଲ୍ କରିବାର ଗୋଟେ ଦିନ ପୂର୍ବରୁ ସମ୍ବିଧାନ ସଂଶୋଧନ କରିଦେଲେ। ସେଥିରେ କ'ଣ କଲେ ନା ଆର୍ଟିକଲ 329A କୁ ଇଣ୍ଟ୍ରୋଡ୍ୟୁସ୍ କରାଗଲା ଏବଂ ଆର୍ଟିକଲ 71କୁ ହଟେଇ ଦିଆଗଲା। ଏଥିରେ କୁହାଗଲା କ'ଣ ଯେ ସୁପ୍ରିମକୋର୍ଟ ଇଲେକ୍ଟୋରାଲ ଡିସ୍ପ୍ୟୁଟ୍ ଯାହା ଆସିବ ତାକୁ ବିଚାର କରିପାରିବେ ନାହିଁ। ପ୍ରେସିଡେଣ୍ଟ, ଭାଇସ୍ ପ୍ରେସିଡେଣ୍ଟ, ପ୍ରାଇମ୍ ମିନିଷ୍ଟର ଏବଂ ସ୍ପିକର ଅଫ୍ ଦ ଲୋକସଭା, ଏ 4 ଜଣଙ୍କ ସମ୍ବନ୍ଧରେ କିଛି ଇଲେକ୍ଟୋରାଲ ଡିସ୍ପ୍ୟୁଟ୍ ଆସିଲେ ତାକୁ ସୁପ୍ରିମକୋର୍ଟ ବିଚାର ନ କରି ଗୋଟେ ସ୍ପେଶାଲ କମିଟି ତାକୁ ବିଚାର କରିବ। ତେଣୁ ଯେଉଁଥିପାଇଁ ଏ କେସ୍ଟି ସୁପ୍ରିମକୋର୍ଟ ବିଚାର କରିପାରିଲେ ନାହିଁ ଏବଂ ଯେହେତୁ ସମ୍ବିଧାନ ସଂଶୋଧନ 39th ଆମେଣ୍ଡମେଣ୍ଟ ଆକ୍ଟ ହେଇଯାଇଛି, ତେଣୁ ଇନ୍ଦିରା ଗାନ୍ଧୀ ଏନ୍ଜୟ କଲେ ପାୱାର, ପ୍ରଧାନମନ୍ତ୍ରୀ ହିସାବରେ କଣ୍ଟିନ୍ୟୁ କଲେ।
ଏବଂ 1977 से ନ୍ୟାସନାଲ୍ ଏମର୍ଜେନ୍ସି ଉଠିଗଲା ପରେ ଇଲେକ୍ସନ୍ ହେଲା। এই ଇଲେକ୍ସନ୍ରେ ଜନତା ପାର୍ଟି କେନ୍ଦ୍ରରେ କ୍ଷମତାକୁ ଆସିଲେ ଏବଂ ମୋରାରଜୀ ଦେଶାଇ ପ୍ରାଇମ୍ ମିନିଷ୍ଟର ହେଲେ। ସ୍ୱାଧୀନତା ପରଠାରୁ ପ୍ରଥମ ଥରକ ପାଇଁ ଅଣକଂଗ୍ରେସ ସରକାର କେନ୍ଦ୍ରରେ ହେଲେ। ସ୍ୱାଧୀନତା ପରଠାରୁ 1977 ପର୍ଯ୍ୟନ୍ତ କେନ୍ଦ୍ରରେ କେବଳ କଂଗ୍ରେସ ହିଁ ସରକାର କରୁଥିଲେ। ତେଣୁ ଜନତା ପାର୍ଟି ସରକାର ଏ 39th ଆମେଣ୍ଡମେଣ୍ଟ ଆକ୍ଟକୁ ହଟେଇ ଦେଲେ। ଯେଉଁ 39 ଆମେଣ୍ଡମେଣ୍ଟ ଆକ୍ଟରେ ସେ 4 ଜଣଙ୍କର ଇଲେକ୍ସନ୍ ଡିସ୍ପ୍ୟୁଟ୍କୁ ସୁପ୍ରିମକୋର୍ଟ ବୁଝିପାରିବ, ବିଚାର କରିପାରିବନି ଏବଂ ଗୋଟେ ସ୍ପେଶାଲ କୋର୍ଟରେ ବିଚାର ଇତ୍ୟାଦି ଯାହା ହେଇଥିଲା ତାକୁ ହଟେଇ ଦେଲେ ଜନତା ସରକାର ମୋରାରଜୀ ଦେଶାଇ ପ୍ରାଇମ୍ ମିନିଷ୍ଟର ହେଲା ପରେ। ଏବଂ ଏମର୍ଜେନ୍ସି ସମୟରେ ଆଉ କିଛି ପଦକ୍ଷେପ ମଧ୍ୟ ନିଆଯାଇଥିଲା, ତାକୁ ମଧ୍ୟ ହଟେଇ ଦେଲେ। ଆର୍ଟିକଲ୍ 329A ହଟେଇ ଦିଆଗଲା। ଆର୍ଟିକଲ୍ 71 ପୁଣି ସାମ୍ବିଧାନିକ କରାଗଲା, ଯାହାଦ୍ୱାରା ସୁପ୍ରିମକୋର୍ଟ ପାୱାର ରହିଲା, ସୁପ୍ରିମକୋର୍ଟଙ୍କ ପାଖରେ କ୍ଷମତା ରହିଲା ଯେ ସେ ଇଲେକ୍ସନ୍ ଡିସ୍ପ୍ୟୁଟ୍କୁ ବିଚାର କରିପାରିବେ। ଏଟାକୁ ହଟେଇ ଦିଆଯାଇଥିଲା। ତାପରେ ଆସିଲା 42 କନଷ୍ଟିଟ୍ୟୁସନାଲ ଆମେଣ୍ଡମେଣ୍ଟ ଆକ୍ଟ। ଏଇଟା ଜନତା ପାର୍ଟି ସରକାର ସମୟରେ ଆସିଲା 1978ରେ। ଏଠାରେ କେବଳ 2ଟି ବିଷୟ କରାଗଲା, ଆର୍ଟିକଲ୍ 31C ଏବଂ ଆର୍ଟିକଲ୍ 368। এই বিষয়ে ଆମେ ବର୍ତ୍ତମାନ ଦେଖିବା। ଆର୍ଟିକଲ୍ 31C ରାଇଟ୍ ଟୁ ପ୍ରପର୍ଟି, ଏରେ ସେକ୍ସନ୍ 4 ଆଡ଼୍ କରାଗଲା ଏବଂ ଆର୍ଟିକଲ୍ 368ରେ କ୍ଲଜ୍ 4, 5 ଆଡ଼୍ କରାଗଲା। ଆର୍ଟିକଲ୍ 31C ସେକ୍ସନ୍ 4ରେ କୁହାଗଲା କ'ଣ ନା, ପାର୍ଲାମେଣ୍ଟ ପାର୍ଟ 4 ଚାପ୍ଟର 4 ବା ପାର୍ଟ 4 ଯେଉଁଟା ହୋଇଥାଏ, ଯେଉଁଟାକୁ କୁହାଯାଏ ଡାଇରେକ୍ଟିଭ୍ ପ୍ରିନ୍ସିପଲ୍ସ ଅଫ୍ ଷ୍ଟେଟ୍ ପଲିସି DPSP-ରେ କିଛି ଆଡ଼୍ କଲେ ତା ଫଣ୍ଡାମେଣ୍ଟାଲ ରାଇଟ୍କୁ ଭାଉଲେଟ୍ କଲେ ମଧ୍ୟ ତାହା ଭ୍ୟାଲିଡ୍ ରହିବ। ଏଇଠି ପୁଣି ଗୋଟେ କଥା କହିଛି, ଫଣ୍ଡାମେଣ୍ଟାଲ ରାଇଟ୍ ଆଉ DPSP ଡାଇରେକ୍ଟିଭ୍ ପ୍ରିନ୍ସିପଲ୍ସ ଅଫ୍ ଷ୍ଟେଟ୍ ପଲିସି, ଏ ଦୁଇଟାକୁ ଯଦି ଆମେ ତୁଳନା, ଏ ଚାପ୍ଟର 3 ଚାପ୍ଟର 4 ଏ ଦୁଇଟିକୁ ଯଦି ଆମେ ତୁଳନା କରିବା ତାହେଲେ ଫଣ୍ଡାମେଣ୍ଟାଲ ରାଇଟ୍ର ପ୍ରାଧାନ୍ୟ ହେଉଛି DPSP ଠାରୁ ଅଧିକ। କିନ୍ତୁ ଏଠି ଏ ଆମେଣ୍ଡମେଣ୍ଟ 42nd ଆମେଣ୍ଡମେଣ୍ଟ ଆକ୍ଟରେ କୁହାଗଲା ଯେ ପାର୍ଲାମେଣ୍ଟ ଯଦି DPSPରେ କିଛି ଆଡ଼୍ କରିବେ ତାହା ଫଣ୍ଡାମେଣ୍ଟାଲ ରାଇଟ୍ର ବିରୁଦ୍ଧାଚରଣ କଲେ ମଧ୍ୟ ଭ୍ୟାଲିଡ୍ ରହିବ। ଏହା କୋର୍ଟରେ ଏବଂ ଏଇ ଜିନିଷକୁ କୋର୍ଟରେ ଚ୍ୟାଲେଞ୍ଜ କରାଯାଇପାରିବ ନାହିଁ। ଆର୍ଟିକଲ୍ 368 କ୍ଲଜ୍ 4ରେ କୁହାଗଲା ଯେ ପାର୍ଲାମେଣ୍ଟ ଫଣ୍ଡାମେଣ୍ଟାଲ ରାଇଟ୍କୁ ଆମେଣ୍ଡ କରିପାରିବେ, ତାହା କୋର୍ଟରେ ଚ୍ୟାଲେଞ୍ଜ କରାଯାଇପାରିବ ନାହିଁ। ଯେଉଁ ବେସିକ୍ ଷ୍ଟ୍ରକ୍ଚର କଥା କେଶବାନନ୍ଦ ଭାରତୀ କେସ୍ରେ କହିଥିଲେ ସୁପ୍ରିମକୋର୍ଟ, ବର୍ତ୍ତମାନ ଇଏ ସରକାର ଜନତା ସରକାର କଲେ କ'ଣ ଯେ ନାହିଁ, କରିପାରିବ, ଚ୍ୟାଲେଞ୍ଜ କରାଯାଇପାରିବ ନାହିଁ। ଆର୍ଟିକଲ୍ 68 କ୍ଲଜ୍ 5ରେ କୁହାଗଲା ଯେ ପାର୍ଲାମେଣ୍ଟ ସମ୍ବିଧାନର ଯେକୌଣସି ଅଂଶକୁ ସଂଶୋଧନ କରିପାରିବେ। ଏହି ଆମେଣ୍ଡମେଣ୍ଟ ଆକ୍ଟ ଦ୍ୱାରା ପାର୍ଲାମେଣ୍ଟକୁ କ୍ଷମତାଶାଳୀ କରିବା ସଙ୍ଗେ ସଙ୍ଗେ କୋର୍ଟର ଜୁଡ଼ିସିଆଲ ରିଭ୍ୟୁକୁ ସଂକୁଚିତ କରିଦିଆଗଲା। କେଶବାନନ୍ଦ ଭାରତୀରେ ଯେଉଁ
डॉक्ट्रिन ऑफ बेसिक स्ट्रक्चर आसीथिला ताहा मध्य अकाम हो गला तार मूल्य किसी रहा बेसिक स्ट्रक्चर मूल्य किसी रहा यही केस को पुणी चैलेंज कराला ये जो अमेंडमेंट एक्ट ये सब चैलेंज कराला मिनर्वा मिल्स केस 1980 रे 42nd अमेंडमेंट एक्ट को मिनर्वा मिल्स केस रे चैलेंज कराला बॉम्बे रो प्रसिद्ध मिनर्वा मिल्स ओनर माने चैलेंज करिबार कारण है गवर्नमेंट नेशनलाइजेशन मध्य तांकर मिल्स को हाथ को नहीं गले यही केस रे 42nd अमेंडमेंट एक्ट को उठाई दिगला एवं पूर्व स्थिति को संविधान फेरी आसला कोर्टर जुडिशियल क्षमता बजाय रहा यही केस रे कोर्ट कहले जे जुडिशियल रिव्यू संविधान गोटे बेसिक स्ट्रक्चर यह को पार्लियामेंट संशोधन करें ना द्वितीय कोर्ट कहले जे पार्लियामेंट अमेंडिंग पावर सीमित ताको यूज करी जेकोसी पार्ट को अमेंड करें ना पार्लियामेंट पाखरे अमेंड करिबार एब्सोल्यूट पावर ना यह संविधान रो बेसिक फीचर संविधान रो एटे मध्य गोटे बेसिक फीचर जे पार्लियामेंट को अपर्याप्त पावर असीमित क्षमता दिया जाए नहीं संविधान को संशोधन करी पूरा उलट पालट करदेवा तेणु जेकोसी पार्ट को पार्लियामेंट संविधान रो जेकोसी पार्ट को संशोधन करें ना ये पुणी बेसिक फीचर बेसिक स्ट्रक्चर डॉक्ट्रिन फेरिला तृतीय कोर्ट कहले जो संविधान पार्ट 3 जोटा फंडामेंटल राइट एवं पार्ट 4 डीपीएसपी डायरेक्टिव प्रिंसिपल्स ऑफ स्टेट पॉलिसी मध्य बैलेंस रहा उचित से कौन कर दिया 42nd अमेंडमेंट रे जे फंडामेंटल राइट को विरुद्धाचरण कले मध्य डीपीएसपी रे एभली किछि जोड़ा जी कले जहाँ फंडामेंटल राइट को विरुद्धाचरण करुथिबो ताहा कायम रहिबो वैलिड रहिबो कोर्ट कहले ना सेमती हो पारिबो फंडामेंटल राइट आउ डायरेक्टिव प्रिंसिपल्स ऑफ स्टेट पॉलिसी आ भीतर गोटे हार्मोनियस बैलेंस मेंटेन हबो सरकार जते बड़े आईन तैयारी करेंगे आ भीतर गोटे हार्मोनियस बैलेंस मेंटेन करी आईन तैयारी करेंगे एवं एटा मध्य होची गोटे बेसिक स्ट्रक्चर एहीपरि भाव में मिनर्वा मिल्स रे 3टी बेसिक स्ट्रक्चर कथा कहगला प्रथम कहगला कौन ना जुडिशियल रिव्यू संविधान गोटे बेसिक स्ट्रक्चर द्वितीय कहगला पार्लियामेंट हैज लिमिटेड पावर टू अमेंड द कॉन्स्टिट्यूशन पार्लियामेंट संसदर सीमित क्षमता रहा संविधान संशोधन करने को एवं तृतीय कहगला जे फंडामेंटल राइट एवं डायरेक्टिव प्रिंसिपल्स ऑफ स्टेट पॉलिसी ता भीतर गोटे हार्मोनियस बैलेंस मेंटेन करा जिवो तेणु ये जो 3टी बेसिक स्ट्रक्चर जोड़ा गला केस रे केशवानंद भारती केस रे कहगला ए मिनर्वा मिल्स केस रे कहगला बेसिक तापर आसुची आ गोटे प्रॉब्लम आसला प्रॉब्लम कौन है ना जो सुप्रीम कोर्ट कहले जे पार्लियामेंट बेसिक स्ट्रक्चर गुड़ी को संशोधन करें एक कहले कौन केशवानंद भारती केस 1973 रे ये कथा कहला प्रॉब्लम है कौन ना 73 पूर्व अनेक गुड़िक केस थिला जोटा बेसिक स्ट्रक्चर को हैम्पर करिछि से केस गुड़िक पुणी बर्तमान आसीगला कोर्ट को जे एठी गोटे बेसिक पार्लियामेंट गोटे आईन तैयारी करछि जोटा बेसिक स्ट्रक्चर को हार्म करुछि एपरि अनेक केस कोर्ट को आसिला वोमन राव वर्सेस यूनियन ऑफ इंडिया 1981 केस रे कहगला जे केशवानंद भारती केस
जो केस गुड़िक चैलेंज हो पार ना बेसिक स्ट्रक्चर डॉक्ट्रिन नथिला बोली 73 बेसिक स्ट्रक्चर डॉक्ट्रिन आसीगला पुणी फिर पुराणा केस गुड़ाक पुणी थे आसला पुणी थे जिते आसला ये ओमन राव वर्सेस यूनियन ऑफ इंडिया 1981 केस रे सुप्रीम कोर्ट कहले जे ना जो केस गुड़िक यहाँ पर्सपेक्टिव लागू हम केशवानंद भारती केस जजमेंट जो दिन आसी से दिनटी हूँ 24 एप्रिल 1973 जो 24 एप्रिल 1973 परे ए बेसिक स्ट्रक्चर डॉक्ट्रिन लागू हम एप्लिकेबल हम ता पूर्वर जो केस गुड़िक अच्छी से लागू हेब नाही तेणु यही भाव में बेसिक स्ट्रक्चर डॉक्ट्रिन प्रथमे कहला केशवानंद भारती केस रे एवं आज पर्यंत से बेसिक स्ट्रक्चर डॉक्ट्रिन चली।